ମାଲୋ ମୁଁ ନ ମରି କାହିଁକି ତତେ ଦେଖିବାକୁ ଆସିଲି? ଏଇଆ ଦେଖିବା ଲାଗିଲ ନା? ଏ ସମ୍ପର୍କରେ ଜାଣିବାକୁ ହେଲେ ଆସନ୍ତୁ ଆମେ ଗଳ୍ପକୁ ସମ୍ପୂର୍ଣ୍ଣ ରୂପେ ଅଧ୍ୟୟନ କରିବା ଓ ସମ୍ପୂର୍ଣ୍ଣ ରୂପେ ଶୁଣିବା। ଶଙ୍ଖା ନିଅ ହେ ଶଙ୍ଖା, ଶଙ୍ଖା ନିଅ ହେ ଶଙ୍ଖା, ହେ ମା ମାଉସୀ ଶଙ୍ଖା ନିଅ ହେ। ବୁଢା ମଣିଷଟା ମୁଁ, ପାଦରେ ଆଉ ଚାଲି ପାରୁନି, ଶଙ୍ଖା ନିଅ ହେ ଶଙ୍ଖା। ଏ ହେଉଛନ୍ତି ଆମ ଗଳ୍ପର ମୁଖ୍ୟ ଚରିତ୍ର ଶଙ୍ଖାରୀ ପୁଅ, ଯାହାଙ୍କର ବୟସ 60 ବର୍ଷର ବୁଢା। ଦାନ୍ତ ଗୁଡାକ ସବୁ ପଡିଗଲାଣି, ମୁଣ୍ଡ ବାଳ ତେଣିକି ଥାଉ, ଛାତି ବାଳ ସବୁ ପାଚି ଧବ ଫରଫର ଦିଶୁଛି। ଫଗୁଣ ମାସ ଶେଷରେ ବୁଢା ମୁଣ୍ଡରେ ଗୋଟିଏ ଟକେଇ ଧରି ଶଙ୍ଖା ବିକିବା ପାଇଁ ଗାଁ ଗାଁକୁ ଯାଉଛି। ଇଲୋ ମାଲୋ, ଦିନ ଆସି 2 ଘଡ଼ିଏ ହେଲାଣି, କେତେ କାମ ପଡି ରହିଛି। ସୂରୁଜ ଆସି ମୁଣ୍ଡ ଉପରେ ହେଲାଣି, ଖରା ବି ଉଦୁଦିଆ ମାଡି ଆସିଲାଣି। ଜଲ୍ଦି ଜଲ୍ଦି ହାତ କରେ, କାମ ଗୁଡାକ ଜଲ୍ଦି ଜଲ୍ଦି ସାରିବାକୁ ପଡିବ, ଜଲ୍ଦି ଜଲ୍ଦି ସବୁ କାମ ସାରିବାକୁ ପଡିବ। ଏ ହେଉଛନ୍ତି ସାନ୍ତାଣୀଙ୍କ ଘରେ ରହି କାମ ଦାମ କରିଥାଏ ଜଣେ ଦାସୀଟିଏ। ସାନ୍ତାଣୀଙ୍କର ସବୁ କିଛି ଘର କାମ ବୁଝାବୁଝି କରିଥାଏ। ତା ମୁଣ୍ଡରେ ଗୋଟିଏ ଘର, ପକ୍କା ପିଣ୍ଡା, 7 ଶ୍ରେଣୀଆ ଛପର, ଜାଉଁଳି କବାଟ। ବୁଢା ସେଇ ପିଣ୍ଡାରେ ବୋଝଟି ଥୋଇଦେଇ ନଥ କରି ବସି ପଡିଲା। କିଛି କ୍ଷଣ ପରେ ସେ ଘରୁ ଗୋଟିଏ ଦାସୀ ବାହାରି ଆସିଲା। ଦାସୀ ବୁଢାକୁ ଭଲ ସେ ଚିହ୍ନେ। ପଚାରିଲା, କି ହ ଶଙ୍ଖାରୀ ପୁଅ, ଶଙ୍ଖା ଆଣିଛ କି? ବୁଢା ଉତ୍ତର ଦେଇ କହିଲା, ହଁ ଆଣିছিଲୋ। ପୁଣି କହିଲା, ଝିଅ ଟପାଏ ପାଣି ଦିଅନ୍ତୁନି, ବୁଢା ମଣିଷଟା, ଖରାରେ ତଣ୍ଟି ଶୁଖିଗଲାଣି। ଦାସୀ ପାଣି ଆଣିବାକୁ ଗଲା। କିଛି କ୍ଷଣ ପରେ ଲଟାଏ ପାଣି ଘେନି ଆସି ଦାସୀ ବୁଢା ପାଖରେ ଥୋଇଦେଲା। ବୁଢା ଢକ ଢକ କରି ପିଇଦେଲା ଓ ଗୋଟେ ଦୀର୍ଘ ନିଶ୍ୱାସଟିଏ ମାରିଲା ଏବଂ କହିଲା, ରେ ଝିଅ, ତୋର ବହୁତ ଧର୍ମ ହେଲା। ତାପରେ ଦାସୀ କହିଲା, ହଉ ହେଲା, ଧର୍ମ ସେତିକି ଥାଉ। ଏବେ ଚାଲ, ଆମ ବୋଉ ସାନ୍ତାଣୀ ଡାକୁଛନ୍ତି, ଶଙ୍ଖା ଦେଖିବେ, ଶଙ୍ଖା କେଭଳି ତମେ ଆଣିଛ ସେ ଶଙ୍ଖା ବାଛିବେ। ବୁଢା ଟକେଇଟି ନେଇ ଉଠିଲା, ସଦର ଦରଜା ପାରି ହେଲା, ଭିତରକୁ ଗଲା ଓ ଭିତରେ ସେ ଶଙ୍ଖା ଦେଖାଇଲା। ବୁଢା ଯାଇ ଟକେଇଟି ଥୋଇଦେଲା। ବହୁଟି ଧୀରେ ଧୀରେ ଦାସୀକୁ କହିଲା, କି ଶଙ୍ଖା ଅଛି ପଚାରୁନୁ ମ? ଦାସୀଟି ଟିକିଏ ମୁଖୁରା, ସେ କହିଲା, ଛି କର, ଏତେ ଲାଜ, ବୁଢା ଲୋକଙ୍କୁ ଏତେ ଲାଜ, ନିଜେ ଟକେଇରୁ ଆସି ଦେଖୁନୁ। କଥାଟା ମନକୁ ଆସିଲା। ବହୁଟି ଅଢଣା ଅଧେ ଟେକି ଦେଇ ମୁରିକି ମୁରିକି ହସି ହସିକା ବାହାରି ଆସି ଟକେଇ ପାଖରେ ଛିଡା ହେଲା। ବହୁଟିର ମୁହଁ ଦିଶିଗଲା। ମୁହଁଟି ଚକି କାଟିଦେଲା ପରି, ଚମ୍ପା ଫଳ ପରି ଗରା, 4 ଆଙ୍ଗୁଳି ଅସାର ନାଲି ତଇଁର ମୟୂର କଣ୍ଠିରି କସ୍ତା ଖଣ୍ଡିକ ଗଇଁଠି ଯାଇ ଲମ୍ବିଛି। ତା ଭିତର ଦେଇ ବହୁଟିର କଞ୍ଚା ସୁନା ପରି ଗରା ଦେହ, ଗୋଟିଏ ଚାଉଳରେ ଗଢା ଦେହଟି ଫୁଟି ଦିଶୁଛି। ବୁଢାଟିର ଆଖି ପୁରି ଉଠିଲା। ଏଡେ ସୁନ୍ଦର, ଏଡେ ନିକ ବହୁଟିଏ ସେ କେବେ ଦେଖି ନାହିଁ। ବୁଢା ଆଉ ଆଖି ଫେରେଇ ପାରିଲା ନାହିଁ। ଏକା ଧ୍ୟାନରେ ବହୁଟିକୁ ଚାହିଁ ରହିଲା। ବୁଢାଟିର ଇଚ୍ଛା କଣ କହିବ ବୋଲି, କିନ୍ତୁ ପାଟିରୁ କଥା ଫୁଟିଲା ନାହିଁ। କେତେବେଳେ ବୁଢା ମୁହଁ ଫିଟାଇ କହିଲା, ମା, କି ଶଙ୍ଖା ନେବୁନେ? ମା ବୋଲି ଡାକି ଦେଲା କ୍ଷଣି ବୁଢାର ଛାତି କୁଣ୍ଢେ ମୋଟେ ହୋଇଗଲା। ବହୁଟି ଲାଜ ଛାଡି ଦେଇ କହିଲା, ଆସମାନ ତାରା ଶଙ୍ଖା ଅଛି? ଓଃ, ଏଡେ ମିଠା କଥା, ଏପରି ତ କଥା ସେ କେବେ ଶୁଣି ନାହିଁ। ବୁଢାର କାନରେ ସେ ସ୍ୱରଟା ବାରମ୍ବାର ଥରକୁ ଥର ବାଜିବାକୁ ଲାଗିଲା। ବୁଢା କହିଲା, ନା ମା ନା, ଆସମାନ ତାରା ଶଙ୍ଖା ନାହିଁ, କିନ୍ତୁ ରଙ୍ଗ ଝିଲିରି, ବଉଳ ଫୁଲିଆ, ବିଛା ମାଳିଆ, ଚୂନ ଟିପି ଏହି ସବୁ ଶଙ୍ଖା ଅଛି। ଏଥିରୁ ଯାହା ନବୁ ନେ ମା। ମୁଁ ଆରଥରକୁ ଆସମାନ ତାର ଶଙ୍ଖା ଆଣିଦେବି, ତିଆରି କରି ନେଇ ଆସି। ବହୁଟିଏ ଦେଖି ଦେଖି ମୁଠାଏ ଶଙ୍ଖା ପସନ୍ଦ କଲା। ତେବେ ସେ ମୁଠାକ ହାତକୁ ହେବ କି ନାହିଁ କିଏ କହିବ? ଏହି ସମୟରେ ବୁଢା କହିଲା, ଦେ ମା ଦେ, ମୁଁ ହାତରେ ଶଙ୍ଖା କଛିଦେବି। ବହୁଟି ହଠାତ୍ ହାତ ବଢାଇ ଦେଉଛି ବା କିପରି ଟିକି ଇତସ୍ତତ କଲା। ବୁଢା କହିଲା, ମା, ମତେ ଲାଜ କରୁଛୁ? ମୁଁ ପରା ତ ପୁଅ, ପୁଅକୁ ମା ଲାଜ କରେ ନା। ଦାସୀ ଏହି ସମୟରେ ଠୋ ଠୋ କରି ହସି କହିଲା, ବହୁ ମା, ବହୁ ସାନ୍ତାଣୀ, ଆଚ୍ଛା ବୁଢା ପୁଅଟିଏ ପାଇଲ, ଏକା କପାଳ ତ ଆଉ। ବହୁଟିଏ ପୁଣି ହସି ଦେଇ କହିଲା, ଦୁ। ବହୁଟି ହାତ ବଢାଇ ଦେଲା। କେଡେ ସୁନ୍ଦର ହାତ, କେଡେ ସୁନ୍ଦର ଗୋଲ ଆଙ୍ଗୁଳି, ଆଙ୍ଗୁଳି ଗୁଡିକ ଚମ୍ପା କଢି ପରି ପାପୁଲି ଟୁଲୁ ଟୁଲୁ ହେଉଛି। ଶଙ୍ଖା ଗୁଡିକ କି ସୁନ୍ଦର ଦିଶୁଛି ସେ ହାତକୁ। ସତରେ ମଣିଷ କଣ ଏ ହାତ ଗଢିଛି, ନା କୋଉ କାରିଗର ଠାକୁର ଗଢିଛି? ସେ ବୁଢାକୁ ତାର ହାତ ରୁକ୍ଷ ମଇଳିଆ ହାତରେ ଛୁଇଁବାକୁ ସାହସ କଲା ନାହିଁ। ତାପରେ ବାମ ହାତ ବଢାଇ ତାର ଶଙ୍ଖା ବହୁଟି ଦେହରେ କଛିଦେଲା। ପୁଣି ଟିକିଏ ସମୟ ଦେଖି ରହିଲା। ପୁଣି ଶଙ୍ଖା ପଟିଆ ଆଣି ଧୀରେ ଧୀରେ ଅତି ସନ୍ତର୍ପଣ ସହକାରେ, ଅତି ସାବଧାନର ସହକାରେ ପଟିକ କାଢି ନେଲା। ସେ ହାତଟି ଧରିବା ବେଳେ ବୁଢାର ଆନନ୍ଦର ସୀମା ରହୁନଥାଏ, ଯେପରି ତା ଜୀବନର ସମସ୍ତ ସୁଖ, ସମସ୍ତ ଆଶା ସବୁ କିଛି ପାଇଯାଇଛି। ସେ ହାତକୁ ପୁଣି ଛାଡିବାକୁ ହେଲା।
बुढ़ा भाविला प्रतिदिन एभଳି एते सुंदर हाथ रे शंखा पिंधांता कि। एही समय से घरर सान्ताणी सेठारे आसी पहुंचिले। सासू को देखि बहुटी ओढ़णा टाणी देई पळाइला। सासू दासी को पचारिला, कि लो शंखा किणुथिलो कि? दासी कहिला, हाँ बहु सान्ताणी ए मुठा को नेबे बोली कहउचंती। सासू पचारिले, दाम केते? बुढ़ा कहउची, शंखा मुठा को की दाम? तो सासू कहले, फेर केते देबी? बुढ़ा कहउचंती, माँ ठो कौन पैसा नहीं पारिबे? सासू दासी को पचारिले, कि लो माँ कौन लो? दासी हसी हसी कहिला, सेई पिलाटी बहु सान्ताणी पुरा पुओ बनैछंती। सासू भी हसिले, कहिले, अच्छा एथर दाम नहीं थाउ, आर थर को पछे खाली देई जिवो, तमे गरीब लोक। बुढ़ा कहिले, ना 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 मो माँ को मु तो देइछि, मु आउ दाम नेबी नाही। शंखा मुठा को लगी मु गरीब ही जीवी नाही। यह कही शंखारी शंखा मुठा को रखिदे बझटी धरी एका बेलक चलीगला। आउ डाकिले शुणिला नाही। से दिन ठारू बुढ़ा शंखारी 2-3 दिन रे से गाँ को आसे। शंखाटा कौन गोटे नित्यानी दरब जे सबुदिन रोजगार करिवो? अकाले सकाळे पुणे परबरे सिना से शंखा बिकी थाए। बुढ़ाटा खाली घर घर बुली फेरी जाई थाए, किंतु शंखा बिक्री तो बुढ़ार उद्देश्य नुहे। से आसे तार माँ को टिके कौ दिन आसे काहारी को किछि न कही द्वार जाके चली आसे। बोझ रखा हुए नहीं, खाली पाटी करी डाकी दिए, शंखा नब शंखा। ता पाटी शुणिला क्षणी बहुटी कुआड़े थाए के जानी आसी द्वार पाखरे टिके छिड़ा हुए। बुढ़ाटी टिके अनाए, चाहिदेला क्षणी बुढ़ार मन पूरी उठे। पचारे, माँ आउ शंखा नबु? बुढ़ार इच्छा काले नबाकू। तापरे तार चंपा फुलिया सुंदर हाथटीरे से शंखा कछि दबो, किंतु बहुटी मुंड हलाई दिए। बुढ़ा फेरी चली जाए। दिने दिने जदि बहुटी आसीबाकू डेरी हुए, से दासी को हुरी पकाए, बहु सान्ताणी तम पुआ आसिलाणी। बुढ़ा 2 थर 4 थर नुआ शंख नब बोली डाकिबारु माटी आसी छिड़ा हुए। बुढ़ा जो दिन आसे प्राय यही कथा, यही अभिनय नीति नीति। बुढ़ा फेरिला बेलकू भावे मार आसमान तार शंखा उपर को मन, केबे सेथिरु मुठाए आनीदेवी। शेषरे ठीक कला, आसंता रज संक्रांति बेलकू हेले माँ लगी आसमान तारा मुठाए आनीदेवी। माँ नाइबो, मते हाथ देखाइबो, मु शंखा कछि देबी। एया भाविला क्षणी बुढ़ार मन भारी उत्फुल्लित होई थाए। बुढ़ा संक्रांति को चाहि रही थाए। रज संक्रांति एथर तारी भारी आनंदर दिन। ता माँ लगी से आसमान तारा शंखा आनिबो। माँ केड़े खुशी हबो। बैशाख मास हेला, बुढ़ा लोक सेथिकी बैशाख मास हेला, बुढ़ा लोक सेथिकी खरारे रोज रोज बाट चला, पानी पिया देहरे सहिला नहीं। बुढ़ा को ज्वर हेला, देखु देखु भारी ज्वर, गोड़ हाथ फुली गला। समस्ते कहिले बुढ़ा बंचीब नहीं। बुढ़ाटी किंतु से दिग को भाविला नहीं। से सबु बेले भाबी थाए जे केउ दिन से माँ देखिबाकू जिवो, सेथिपाई मनटा आउटु पाउटु हेउथाए। देखु देखु रज संक्रांति आसी पाख होई बुढ़ा 2 मास हेलानी माँ को देखिबाकू जाई नहीं, चाली पारु नहीं। जेमिति हेले देखि आसुथंता, किंतु रज को तो आसमान तारा शंखा मुठाए निश्चय नेबाकू हेबो। बुढ़ा अनेक कष्टरे उठी बसी निज हाथ रे शंखा तैयारी कला। आउ केही करिदेले काले माँ मन को न आसीबो। 60 वर्ष काल शंखा गड़ी गड़ी से जेते हाथ सफेई हासिल करिथिला से सेथिरे सबु लगाई देला। दिनक काम 4 दिन पछ लागू, किंतु कामटी अति सुंदर भावे अति सरस भावे रज 2 दिन थाई काम शेष हेला। मन घेनी फल ए पड़ी शंखा गढ़ण ता जीवन भितर से केबे करि नाही। शंखा देखी बुढ़ार मन भारी खुशी। ता माँ हाथ को ए शंखा मुठा को खूब भल मानिबो। रज आग दिन पहली रज, आज झील बोहू माने नुआ शंखा नुआ शाढ़ी पिंधती। राति सारा बुढ़ार निद नाही। सकाळ उठी बुढ़ा भाविला मु तो चली पारु नाही, कौन करिबी? आउ किए नहीं गले हेबो नाही। माँ को ढेर दिन हेलाने देखी नाही। सते कौन आउ बंचिबी जे मु थरे आउ माँ को देखी आसे। मार से हाथ रे शंखा कछि देबी। मार हाथटी मने पड़ी गलानी। बुढ़ार गदाए बड़ आसिला। बुढ़ा सौल सौल मुठाई खाई दे शंखा मुठी को गामुछारे बांधी बाहरिला। अति कष्टरे भेड़ाए भेड़ाए पाद पकाई चालू थाए। 5 कोस बाट पहुंचला बेलकू बेल गड़ी गलानी। बुढ़ा जाई जेउथिरे छिड़ा होई डाकुथिला सेइठारे छिड़ा हैला। मनरे केते आनंद केते उत्साह। डाकिला शंखा नब हो शंखा। केही सुनिले नाही। पुणी डाकिला मालो शंखा नब। पुणी डाकिला मालो शंखा नबु परा। तेबे भी केही आसिले नाही। बुढ़ा अधीर होई पड़िला। 2 थर डाकी सारिलानी, केही जवाब दउनांती। थरे डाकिले तो माँ द्वार बंध पाखर आसी छिड़ा हो जाए। पुणी डाकिला माँ मु आसीछि शंखा आनीछि तो पई। एथर सान्ताणी निजे बाहरी आसिले। तांको पछे पछे से दासी सान्ताणी को देखी बुढ़ा कहिला मो माँ काई? मु ता पई आसमान तारा शंखा आनीछि, रजरे पिंधिबो। दासी
ତ ଏତେବେଳକୁ ହୁରି ପକାଇ କମ୍ପାଇ ଦିଅନ୍ତାନି। ସେ କିଛି କହୁନାହିଁ କି ପାଇଁ? ସାଆନ୍ତାଣୀ ଧୀରେ ଧୀରେ କହିଲା, ନା ଶଙ୍ଖା ଲୋଡ଼ା ନାହିଁ। ବୁଢ଼ା କହିଲା, ନା ନା ମୁଁ ମୋ ମା ପାଇଁ ଆଣିଛି ଅତି ଶ୍ରଦ୍ଧାରେ। ସାଆନ୍ତାଣୀ କହୁଛନ୍ତି, ନା ଶଙ୍ଖା କେହି ନେବେ ନାହିଁ, ତମେ ଏଠାରୁ ପଳେଇ। ବୁଢ଼ା କହୁଛି, ହଉ ହେଲା, ଶଙ୍ଖା ନ ନିଅ, ମୋ ମାଙ୍କୁ ଥରେ ଡାକି ଦିଅ। କେଉଁ ଦିନରୁ ଦେଖି ନାହିଁ ମାଙ୍କୁ। ସାଆନ୍ତାଣୀ କହୁଛନ୍ତି, ଦେଖା ହୋଇପାରିବ ନାହିଁ। ବୁଢ଼ା ମୁଣ୍ଡରେ ବଜ୍ର ପଡ଼ିଲା। ଦେଖା ହୋଇପାରିବ ନାହିଁ? ମୋ ମାକୁ ମୁଁ ଥରେ ଦେଖିପାରିବି ନାହିଁ? ବୁଢ଼ାର ଆଖି ଛଳ ଛଳ ହୋଇ ଉଠିଲା। ସେ କାନ୍ଦ କାନ୍ଦ ହୋଇ କହିଲା, ଥରଟିଏ ଦେଖିବି, ମୁଁ ଆଉ ବଞ୍ଚିବି ନାହିଁ। ସାଆନ୍ତାଣୀ ଦାସୀକୁ କହିଲା, ଯା ବୋହୂକୁ ଡାକିଦେ। ଦାସୀ ଚାଲିଗଲା। କିଛି କ୍ଷଣ ପରେ ବୋହୂ ଆସି ଦ୍ୱାର ପାଖେ ଛିଡ଼ା ହୋଇଲା। ସେଇଠି ସେ ସବୁଦିନ ଛିଡ଼ା ହୁଏ। ଆସିଲା ବେଳକୁ ଝୁମୁରୁ ଝୁମୁରୁ ହୋଇ ଚାଲି ଆସେ। ଛିଡ଼ା ହୋଇ ବୁଢ଼ାକୁ ଚାହିଁ ଦିଏ। ତାର ହସ ହସ ମୁହଁଟି ଦେଖି ବୁଢ଼ାର ଆନନ୍ଦର ସୀମା ରହେ ନାହିଁ। ଆଜି ନିଶବ୍ଦରେ ଆସି ଛିଡ଼ା ହେଲା। ସେ 4 ଆଙ୍ଗୁଳି ଲେଖାଏ ନାଲି ତହିଁର ଶାଢ଼ୀ ନାହିଁ କି କୁମ୍ଭ କିନାର ଦକ୍ଷିଣା ପାଟ ନାହିଁ। ଗୋଡ଼ 2ଟା ଲଙ୍ଗଳା। ପିନ୍ଧିଛି ଖଣ୍ଡେ ଧଳା ଥାନ ଲୁଗା। ବୁଢ଼ାର ଦେହ ଥରି ଉଠିଲା। ମୁଣ୍ଡ ଘୂରିଗଲା। ବୁଢ଼ା ଆଖି ବୁଜି ପକାଇଲା। ପୁଣି ଚାହିଁ ଦେଲା ବେଳକୁ ତାର ସେଇ ହାତଟି ଦିଶିଗଲା। ହାତରେ କିଛି ନାହିଁ। ବୁଢ଼ା ଭ ଭ କରି ରଡ଼ି କରି ଉଠିଲା। ବୋହୂଟି ଫେରି ପଡ଼ି ଚାଲିଗଲା। ବୁଢ଼ା କହିଲା, ମା ଲୋ, ମୁଁ ନ ମରି କାହିଁକି ତତେ ଦେଖିବାକୁ ଆସିଲି? କଣ ଏଇଆ ଦେଖିବା ଲାଗିଲ ମା? ବୁଢ଼ା ଆଉ କହିପାରିଲା ନାହିଁ। ଗାମୁଛାରୁ ତାର ବଡ଼ ଯତ୍ନରେ ବଡ଼ ଶରଧାରେ ଶଙ୍ଖା ମୁଠାକ ଫିଟାଇ ପକାଇ ବାହାରେ କଚାଡ଼ି ଦେଲା। ମୁଠାକ ଯାକ ଶଙ୍ଖା ଚୂନା ହୋଇଗଲା। ତହୁଁ ସେ ଏକ ମୁହଁ ହୋଇ ଫେରିଗଲା। ଦାସୀ ଓ ଶାଶୁ ରଡ଼ି କରି ଉଠିଲେ। ସାଙ୍ଗମାନେ, ଆପଣଙ୍କୁ ଯଦି ଆମ ଗପ ଭଲ ଲାଗିଥାଏ ତେବେ ଲାଇକ୍ କଲ, ସେୟାର କଲ,